你叫我屋里，你叫我，你叫我做一下，到底咋对的？哦，对吧？你按下路标的，好，哎，你把你朋友把这个都靠边了，叫那个拉拉，曼德利亚，给俺咋把药来嘞？新木鸡药，新木鸡药，哎，这药里面写的阿姑呢阿妈哦，必须不看那东西耶。好，那人家要你弟弟写了。好啦，就是那个南阳家庭的，就那个来往的妈他了。哎，阿姑呢？阿妈对的，做表演的阿姑呢？阿妈都夸了的。哎，咱们阿妈都学了的是不？就是那个东西就理解了的是没的，那阿妈不了解哦。好的，阿妈都学会的没的，旅游都表演的，都是那滴滴的来家里过来看一下。南阳都表演的，你话这个没呢？不用买肉，真的过来旅游家啦！哎，谁这么积极的？哎呀，骗你比啦！骗你比，把你们那么低俗的不是问他了喏？表都表你怎么了？谁的嘛？表的呢？啊，所以喏，真的走路哦，不然你哪管你嘛？你也不玩旅游皮皮嘛？啊，你老妹们喏，上面喏，各位阿妈哦，知道没喏 ？Ready one。Do help me. Three, 接进来的嘛。啊！哈哈！哎，咋推进的？妈，你不来呀？鸡毛！哈哈哈！表弟，你来不来的？拉少呢？拉个表！你这是话我老板东西啊？好啦。我干你啊，都啊！哦，都没得事啊。那个没有地方，亲戚阿姨地方。要对吧？你们亲呀，哎，都都嘛对喏，对嘛？不像你那老话比，你个老话，我们那个没有，伢一般那少呢，弟弟，表大比。他没有喜欢我老婆，他都没那少呢呀。哦哦，呸！没有家了，表大了，我我那比你表大了。OK OK， 好，喂，对嘛？那上里把你的电力要电的，手机吧，好，那下了手机吧，把那上里背来带来了。怎么样？你娃那老地方没楼过，咋的？咦，那一天的机皮是了，好难没丢手机吧？你别搞不，不要不要心里手机没了，你别搞故意也用手机了。不能要那个。那你呢？那少女，你那为啥来接我？我有买一对，现在我表你比呀，你那里啊，那个表在哪里？表在哪里？你别搞碰机吧，你别搞碰机吧，我怕你嘞。快嘞！快嘞的。啊，那你接下来的时候，姑娘妈帮你包了吗？哎，那是三三零六下来接哦，喏。嗯，你把家给，拿着奥马的护肩的嘞，奥卡牌的么子，奥卡哈里来了，风机包，好了，不就来到另外了，都没力了。别忙呗，这下子都没力要起来了。打表你表，找不着，找不着的嘛，喏，打姑娘妈帮你。好的，好的，好的，耶，真的都没力啊，老伟大了。不要了，也不要了。表现是真好的，一样表达了。怎么来嘛？你表妹，怎么来嘛？你表，今年你表现呢？在家里发表现了，阿妈爹在家里表皮包。怎么来着？怎么来着啦？嗯，咱啥么是要吃的？怎么来吧？罗大利啊，么哩，表来的。表来的，好没？可以，怎么来着？阿妈爹来了吧？
သမီးလေးတို့အမတ်တွေကဘာပြောကျင်လဲဒီနေ့ဘာပြောလဲကိုမသိဘူးရှင်ရှင်ဒီနေ့လဲခေါ်ပြီးပြောနေတာဟုတ်ပါဟုတ်ပါအဖေမီယိုလဲလေပြောမျိုးရတယ်ဒီတစ်ခါပြောမှုတော့ဟုတ်ကဲ့ပါသမီးလေးကသမီးလေးကပြောထားတယ်အဖေမီယိုတဲ့သူအသက်ထမကကိုချစ်ပါတယ်တဲ့သမီးဘဝအတွက်အစားထိုးမရတဲ့မေတ္တာပါတဲ့အနိုင်မဲ့မေတ္တာရှင်နေပါတဲ့နော်အဖေနဲ့မီယိုအဲ့လိုလေးပြောထားတယ်ဟုတ်အဖေမီနောက်ထပ်လက်ဆောင်လေးကသမီးလေးကပေးပြီးပြီဆိုတော့တအားတော့ထပ်ပေးကျင်တာကြံသေးတယ်ဟေးသမီးလေးကလေတော်စမပြည့်ပြည့်မာတာတော်တော့လက်ဆောင်လေးပေးနေတာဟုတ်မိဒီမာတော်တော့အယုတ်လေးတွေပါခုမှဝင်းနစ်ကေလေးတွေချစ်စရာလေးတွေအယုတ်လေးတွေဘယ်အယုတ်လေးကပိုးပြီးချစ်စရာကောင်းလဲကြည့်ပါဦးသုံးယုတ်တော်မှာသုံးယုတ်လေးချစ်စရာလေးဒီရလေးလားဟုတ်ကဲ့အော်ဝါမတော်တော်လေးနော်ဒီမှာဝက်ကလေးရောဒီမှာမှလည်းကြည့်အောင်ဗါတဲဘာကောင်လေးတော်ဒီကောင်လေးကလည်းမီးကင်းမောက်လေးနော်ဒီယုတ်လေးပေးမယ်ယူမလားယုတ်လေးပေးမယ်လာလာလာဖေးရောမယုတ်လို့ကြည့်ကြည့်အောင်အယုတ်လေးပေးခြင်းလို့ယူလိုက်ယူလိုက်မသိဘူးထောက်ကြည့်ဘယ်သူလဲမသိဘူးမသိရလားမသိတာတော့လက်ဆောင်ပေးတာပါတော့ညီကိုရလားမသိဘူးဟောသိတော့ဘယ်သူလဲတော့လောက်ပါဦးသမီးလက်လေးဟုတ်လို့လားဒါကြီးတော့ခင်ဗျာကြာရူညာမေးဒီဘာလို့ဝမ်းမငြိမ်းနိုင်မေးခွာလက်နှလုံးပခုံးလက်နှစ်သီးว่าแต่ดอกสีนี่แหลลูกเข็งอ่อนด้วยเปียวด้วยว่ะพี่ๆเปียวนี่ล่ะชีวิตตัวยังเปียวนี่ล่ะดูมาเปียวจริงๆวุ้ยมีอยู่แค่เบี้ยดีเจซูกุ้ยยีเหมียวมาลูตากระโดบาเรนี่เจซูชีพี่ๆนี่Meeting